መርሐባ ብኩም እት ቀበት ዐድ ወእት ካርጅ ለህሌኩም ሓይሳም ምተቅብለትነ። ምንለ እት መዲነት አስመረ ለሀላ ስቱድዮ ቴሌቪዝዮን ኤርትርያ፣ እግል ዮም ለዳለ አክባር እግል ንቀድም እግልኩም ቱ። ከሰልፍ አርእስ አክባር። እት ውዛረት አርድ ማይ ወድዋር ተእሂል ተሀየበ። እት መዲነት ዐሰብ እብ ሰበት ነዳፈት ድዋር ተሀደገ። ሳምን ደረሰ ጋሽ ባርከ እት ባረንቱ ገብአት። ወዕለ ሜርሐት ድወል 20 እት ኦሳካ ጃፓን ከሰተ። ሐፋነት ጀው እት ምግባይ ኦሮፓ አንበተት። እት ጣይረት ቦይንግ 737 ማክስ ሐዲስ ነዋቅስ ትረከበ። ምን አርእስ አክባር ተፋሲሉ። እብ ውዛረት አርድ ማይ ወድዋር ለትነዘመ፣ ዲብ አቅመቶት ድዋር ለሰደ መርከዝ ሐብሬ ወመትነፍዐቱ፣ መቅደረት አዳም፣ መታብዐት አዋይን፣ መትባዳል ሓለት ጀው ወዓመተን ሐብሬ ድዋር ሓድረት ለከስስ ተእሂል፣ ምን ዮም 24 እስክ 28 ዩንዮ እት አስመራ ተህየበ። እትለ ምስል መርከዝ መታብዐት አዋይን ሓለት ጀው ወፈዓልየት ናይ መንጠቀት ምን ሕኩመት ባረ ላቱ በዐል ሰልጠት እግል ዐማር በህለት ኢጋድ እንደ ተዓወነው ለተህየበ ናይ ሐምስ አምዕል ተእሂል፣ አንፋር ውዛረት አርድ ማይ ወድዋር፣ አንፋር ውዛረት ሐርስ፣ ውዛረት ርዝቅ በሐር፣ ውዛረት ሕኩመት አቃሊም ወሀይአት ርዝቅ ዕጨይ ወሐይዋናት ከደን ለመጸው ስስ አንሳት ለብእቶም 26 ነፈር ቶም። ወዚር አርድ ማይ ወድዋር አሰይድ ተስፋይ ገብረስላሴ ዲብ አስመዐያ ከሊመት፣ ድዋር ኩሉ መክሉቅ እቱ ተእሲር ሰበት ቡ፣ እብ ኢጃምዕ ሐብሬ ሳፍየት አርወሓት እግል ትፍኔ ሰበት ቀድር፣ ለደርሰው ካስባሙ ለህለው አምር እበ ትወቀለት እግል ልሽቀው እቡ ወልጠውሩ አትፋቀደ። ምነ ደርሰው ዲብ መነዘመት ኢጋድ መመቅርሐይ አግቡይ እዳረት ብቆት አሰይድ ክፍለማርያም ስብሃቱ ዲብ ሀበዩ ተውዴሕ፣ ኤሪትርያ ለብእተን 10 ድወል አፍሪቅያ መራክዝ ሐብሬ ድዋር እንደ አሰሰያ ሸቅያ ምንመ ጸንሐያ፣ ክመ ልትሐዜ ለአደምዕ ሰበት ይዐለ፣ ለተእሂል ክፋል ናይለ እግል አትሐሶሳይ ወጠወሮት ልንቡት ለሀለ ጅህድ ክምሰልቱ ሸርሐ። ሀደፍ ለተእሂል ጠወሮት መቅደረት አዳም ሌጠ ኢኮን ለቤለ አሰይድ ክፍለማርያም፣ ዲብ ኤሪትርያ እት ክል አካን ሌጠ ኪሉብ ለዐለ መራክዝ ጀምዕ ሐብሬ ድዋር ኩሉ መጃላት ለከስስ ለነፍዕ ሰበት ቱ፣ እግል ልፍያሕ መዳላይ ክምሰል ለአትሐዘ አብርሀ። ኤሬና ለትሰአለተ ምን ናይሮቢ ኬንያ ለመጸት በዐል መቅደረት አቅመቶት ድዋር ሚስ ቫዮላ ኦቲኖ ህዬ፣ ዲብ ጀምዕ ሐብሬ ድዋር መዓውነት እግል ተህሌ ክምሰል ለአትሐዘ እንደ ሐበረት፣ ጀምዕ ሐብሬ ሳፍየት ወራትዓት እብ ሰበት ሓለት አርድ እታ ልትነሰእ ምስዳራት አሳስየት ሰበት ተ፣ ጠወሮት መቅደረት አዳም መራክዝ ሐብሬ ድዋር ክምሰል ለአተላለ ሐበረት። ለደርሰው ዲብ ደንጎባ ለተእሂል ዲብ አምዕላይ ሽቅሎም ምህም ክምሰልቱ እንደ ሐበረው፣ ዲብ መጽእ ወክድ ምስል እለ ገይስ እብ ደረጀት ደረጀት ለልጠወር ተእሂል እግል ልትነዘም ተሐሰበው። እት መዲነት ዐሰብ ዲበ ሐልፈ ወርሕ ፌብራይር እብ ደረጀት አቅሊም ግብለት በሐር ቀያሕ ዲበ ገብአ ወዕለ መዕያ ለአሰሰ ነዳፈት ድዋር ናይለ ሐልፈ ቀራራት ፈዓልየት ለቀይም ህድግ ዲብ ዮም 26 ዩንዮ ገብአ። ዲብ መክሰትለ ሙደረ ምዴርያት ወወካይል ውዛራ ዓፍየት ተዕሊም ለሻረከው እቱ ህድግ ሙዲር ዓም ፈርዕ ክዳማት እጅትማዕየት አሰይድ መሐመድ ዐሊ ሲሮ፣ መዕያ ለአሰሰ ነዳፈት ድዋር እብ መሻረከት ክሉ ሙጅተማዕ ለትትአከድ ክምሰልተ እንደ ሸርሐ፣ ክለን ሰብ ሽርከት ዲብ ሰርገል ናይ እሊ በርናምጅ እግል ልክደመ ትፋነ። ዲበ መናሰበት ዲብ ክሉ ምዴርያት ፈዓልየትለ በርናምጅ ክመ ልትሐዘ ሰበት ይዐለት፣ አትፋዝዖት እግል ልግበእ ክምሰል ለትሐዘ በርሀ። አስክ እለ 84 ደገጊት ነዳፈት ድዋረን እንደ አድመነያ፣ ሙስተረሓት እንደ ሸቀያ እቡ ልትነፈዐ እት ህለያ፣ 13 ሙስተረሓት ህዬ ቅሩብ ተሚም ክምሰል ህለየ ተሐበረ። ሓክም አቅሊም ግብለት በሐር ቀያሕ ሰፊር መሐመድ ስዒድ መንታይ ዲብ አስመዐያ ከሊመት፣ አህምየት ናይለ በርናምጅ ለከስስ ተውዴሕ ፋይሕ ሐቆ ሀበ፣ አስክ እላ ብጽሕት ለህሌት ደረጀት እንደ ሐመደ፣ ምስል መካሪት ምድር፣ ሓለት ጀው ወጣቢዐት መናበረት ሸዐብ ለገይስ ወራታት እግል ልሰርገል ፋነ። ውዛረት ዓፍየት ዲብ ዮም 24 ወ25 ፌብራይር ዲብ መዲነት ዐሰብ እተ ነዘመቱ ወዕለ ነዳፈት ድዋር እብ ደረጀት አቅሊም ለበርናምጅ አስክ 2020 እግል ልትመም ወቅት ተሐደደ። እት 16 ምዴርያት አቅሊም ጋሽ ባርከ ለህለየ መዳርስ ምነን ለመጽአው 1160 ደራሰ ለሻረከው ናይ ተዕሊም፣ ተድሪስ፣ ዓዳት ወርያደት ወርያደት ወራታት ለትከምክም ሳምን ምን ዮም 23 እስክ 25 ዩንዮ ዲብ መዲነት ባረንቱ ገብአት። እላ ሓክም አቅሊም አሰይድ ፍሳሂ ሀይሌ ሽዕለት እንደ አብርሃ ለከስተየ፣ ደማነት ዐማር ወጠን እብ ባቅዓት ተዕሊም እበ ትብል ስቅራት ለሰርገለት ሳምን፣ ለእብ ደረጀት መዳርስ ወምዴርያት ገብእ ለጸንሐት በርናምጃት እብ ደረጀት አቅሊም እግል ልትመም ለአመመት ክምሰልተ፣ ዲብ ፈረዕ ውዛረት ተዕሊም መስኡል ዓዳት ወርያደት መምህር ሰለሙን ተክለሃይማኖት ሐበረ። ለሳምን ዲብ ዓዳት ጅግራ፣ ሙሲቀት፣ ድራማ ወአምር ክቱብ፣ ዲብ ተዕሊም ጅግራ አምር ዓም፣ መክሐዳ ወወዓዝ፣ ዲብ ርያደት ህዬ ዲብ ጅግራ ኩረት እገር፣ ቮሊቦል ወባስኬትቦል፣ አትሌቲክስ ወብድረ ዐጀላት ለከምክም ዐላ። መስኡል ፈረዕ ውዛረት ተዕሊም ኡስታዝ መሐመድ ዐሊ ኢብራሂም ዲብ አስመዐ ከሊመት፣ መርከዝ ንዛም ተዕሊም ኤረትርያ ደራሳይ ወመሻረከቱ ምኑ ለትበገሰ ሰበት ቱ፣ ለበራምጃት እበ ትወቀለት መትነዛም መሻረከት ወወራታት ክምሰል ለአተላለ ሸርሐ። እት ደንጎበ ሙዲር ዓም ክዳማት እጅትማዕየት አቅሊም ጋሽ ባርከ ሰይድ ፍራንኮ ኩባባ፣ እብ ደራሳ ልትቀደም ለዐለ ዕፌ በቅዓት ወአርዘቅ ክዙን ደራሳ ለፈትሽ ወለልርኤ ምህም ክምሰልቱ እንደ ሸርሐ፣ እዳረት አቅሊም ክእነ ለመስል በራምጃት እግል ልትደቀብ ክምሰል ከድም አከደ። እት ደንጎበ እግለ ተዐወተው ደራሳ ጀዋዝ ተህየበ። እት አቅሊም ምግብ ለህሌት መድረሰት ፈንየት ሐላይ፣ ክልኤ ሰነት ምህናት አስንዮት ኮምፕዩተር፣ መዲድ ሸበከት ወጸሪብ ሐጺን እብ ፍዕል ወነዘር ለአድረሰቶም 44 ደራሳይ ዮም 28 ዩንዮ አድሐረት። ሙዲርለ መድረሰት መምህር ራጉኤል ተክሌ ዲብ አስመዐ ከሊመት፣ መድረሰት ፈንየት ሐላይ ምን ሰነት 2013 እስክ 2015 መጃላት ጸሪብ ሐጺን ሌጠ ተአደርስ ክምሰል ጸንሐት፣ ምን ሰነት 2016 ላኪን መጃላት አስንዮት ኮምፕዩተር ወመዲድ ሸበከት ክምሰል ወሰከት ሐበረ። ዲብ ውዛረት ተዕሊም ሙዲር ዓም ፈረዕ ተዕሊም ቴክኒክ ምህናት ወተእሂል አሰይድ ተስፋይ ስዩም እብ ጀህቱ፣ እሎም ዮም ፍረ ተዕበቶም ጃቅፎ ለህለው ሸባባት ክፋል ናይ እላ ቢእት ለህሌት መርሐለት ክምሰልቶም ሐቆ ሐበረ። ዶሮም ወመሻረከቶም እትለ መርሐለት ሐዳስ ቅድረት ወባቅዓት ለትሓበረ እቱ እግል ልግባእ ክምሰል ቡ፣ ወዐዶም ወሸዐቦም ህዬ መሰባል እግል ልክደሞ ክምሰል ደምን ሸርሐ። እተ መናሰበት ምን ክል መጃላት ፍገሪት ሰኔት ለሰጀለው ደራሰ ወዲብ ዐመልየት ደሪስ ወአድረሶት ዶሮም ለቀደመው ጀዋእዝ ወሸሃደት ተህየበ። መድረሰት ፈንየት ሐላይ ዮም ዓመት እግል ሳብዓይት ኢነታ ተአድሕር ህሌት። እት እቅሊም ዐንሰበ ምን ኩሉ ጀሃት ሙጅተማዕ ለመጽአው መሳኒት መሕበር ወጠን ወልድ አንሳት ኤረትርየ፣ ዲብ ዐቦት አንሳት ወዶረን እበ ባቱ ተረት እግል ልትጠወር ልትከደም ክምሰል ህለ፣ ዲብ ዮም 24 ወ25 ዩንዮ ዲብ መዲነት ከረን እተ ገብአ ተቅይም ተሐበረ። ዲበ ምን ኩሉ አቃሊም ለመጽአያ መስኡላት መሕበር ለሻረከ እቱ ተቅይም፣ ለጅነት መሳኒት መሕበር ወጠን ወልድ አንሳት ዲብ ረአስ ለገብእ አትፋዝዖት ወመሓደራት ድንጉር ወዴራይ ዐዋዲ ዲብ ሸነኮት ወሙጅተማዕ ዲብ አንሳት ለጸንሐ እግሉ ፈሀም ዲብ በደሎት ለቀደመቱ ዶር ለትትሐመድ ፍገሪት ክምሰል ትረከበት ምኑ ትሸርሐ። ዲብ አብደዮት ቅዌት ወምህሮ እግል ዐባዪ ዐቦት ስጅልት ክምሰል ህሌት ለሐበረያ ሙሽተረካት፣ ቅዌት ለኢአብደየት አንሰይት እግል ኢተህሌ እብ ሕበር እግል ልትከደም ክምሰል ለአትሐዜ ትፋሀመያ። መስኡለት መሕበር ወጠን ወልድ አንሳት ኤረትርየ እቅሊም ዐንሰበ አሰይደ አምነ ሐሰን ዲብ ሀበቱ ተውዴሕ ዶር አንሳት ዲብ ሙጅተማዕ ምህም ሰበት ቱ፣ ዲብ መትነዛም አንሳት እበ ተስትህል እግል ልትከደም፣ ዲብ ደሐን እማት ወአጀኒት ምስል ሰብ ሽርከት ገብእ ለህለ አትፋዝዖት ህዬ ዝያድ እግል ለተላሌ ክምሰል ወጅብ አብርሀት። ሙሽተረከት እብ ጀህተን፣ ሙጅተማዕ ዲብ አንሳት እብ ፍንቲት ህዬ፣ እት ዕምር ሸበት ለበጽሐ አወልድ ለልትርኤ ናይ ጠቢዐት ተቅይር ዲብ ሕሳብ እንደ አተ፣ ለሳድፈን መሻክል ዲብ ባልሖት እብ ፈዛዐት እግል ልሻርከ አትፋቀደየ። ምን መክተብ መርከዝ መሕበር ወጠን ወልድ አንሳት ኤሪትርያ ሲስተር ይሕደጋ ዐንደ ሃይማኖት ዲብ አስመዐተ ከሊመት፣ ዲብ ኩሉ መጃላት ለትመጽእ ዐቦት ዐድነ፣ ዲብ መሻርከት ወፈዛዐት ዛይደት አንሳት ሰበት ትትአከድ፣ አንሳት ክም ዲማ እብ ሽቅል ወተእሂል ርሐን እንደ ጠወረያ እግል ልክደማ ክምሰል ባን ሸርሐት። ሸዐብ እዳረት ደዋይሕ ሐኪር ምዴርየት ሰንዓፌ ዲበ ባካት ምስል ለህለው አንፋር ቅዋት ድፋዕ ኤረትርያ እንደ ተዓወነው፣ ዲብ ድብር በለ ድብር እምባድርሆ እብ ሽቅየት አሽረዓት ካለሮት መዳንን ወሐፊር እግል ሸትል ለገብእ ሕፈር ለከምክም ወራት ሰርገለው። ሜርሐትለ በርናምጅ ዲብ ሀበው ሐብሬ፣ ለሽቅል እበ ትነዘመት ገበይ ወመሰባል ክምሰል ሰርገለ እንዴ ሸርሐው፣ ዲበ ሽቅል ለትረኤት መሻረከት ወመዓወነት ሐመደው። እሊ ክእነ ዲብ እንቱ፣ ደረሰ መድረሰት ካልኣይት ደረጀት ምዴርየት ዐዲ ኳለ፣ ዲብ መድረሰቶም 450 ዕጨት ሸትለው። ሓይሳም ሙተቅብለትነ፣ ለስክ ለትቀደመ አክባር ቀበት ዐድ ቱ ለዐለ፣ አዜ ዲብ አክባር ካርጅ እግል ነዐዴክም። ወዕለ ሜርሐት ድወል ሐሽም 28 ዩንዮ ዲብ መዲነት ኦሳካ ናይ ጃፓን ከሰተ። ፍንጌ አምሪከ ወቻይና ክሉቅ ለሀለ ኢመፋሀማት ተጃረት፣ መሻክል ዐስከርየት አምሪከ ወኢራን፣ መትባዳል ሓለት ጀው ወምን ቃኑን ባረ ላቱ ልጁእ ምነ ዐባይ አጀንዳት ናይ እሊ እስክ ፈጅር 29 ዩንዮ ለልአተላሌ ወዕለ ክምሰልቱ ትሸርሐ። ሙሽተረከት እብ ፍንቲት ለእብ ደረጀት ዐለም ሻቀላት እቅትሳድ ካልቅ ለህላ ኢመፋሀማት ተጃረት አምሪከ ወቻይና እንደ ረከዘው ለህድጎ ክም ህለው፣ እግል ሀወኖት ህይ ዲብ መፋሀመት እግል ልብጽሖ መስኢት ክምሰል ህለ ተሐበረ። ሜርሐት አሜሪከ ወቻይና መጥመጦርላ ወዕላ እንደ አምሐበረው፣ እብ ሰበትላ ቀድየት እግል ልህደጎ በርናምጅ ክምሰል ህለ ልትሀደግ። እምበል እሊ፣ ብዝሓት ድወል መጥመጦር እሊ ወዕለ ዕላቀት ድወሎም እግል ለተርዶ ለሰዴ ህድግ ወዱ ክምሰል ህለው ተሐበረ ከላ። እት ምግባይ ወምፍጋር ጸሓይ እንክር አውሮጳ ለሳደፈት ሐፋነት ድቅብት፣ ዲብ እንክር ምውዳቅ ጸሓይ ለቃረት እንደ አተላሌት፣ መሻክል እጅትማዕየት ወእቅትሳድ ትከልቅ ክምሰል ህሌት ሸርሐ። ዲብ ገሌ ድዋራት ቅያስ ሐፋነት እስክ 42 ዲግሪ ሰንቲግሬድ ባጽሐት ክምሰል ህሌት ተቃሪር ሜትሮሎጂ ዲብ ለሐብር፣ መሻክል እንሳንየት ኢልሰብብ ፈረህቶም ሸርሐው። ሰብ መቅደረት ለዐላብ ዲበ መጽእ አምዒላት ዲብ 45 ዲግሪ ሰንቲግሬድ እግል ሊዚድ ክምሰል ቀድር ወግም ለህይቦ ህለው። እብሊ ለትሻቀለት ሕኩመት እስባንያ፣ ዲብ ዮም 27 ናይ ተሕዚር ልእከት ሕሉፍት ህሌት። እለ ሓለት ጀው እግል ትሰብብ ለትቀድር ለተሓበረት ብቆት ነድ፣ እትለን ሰለስ አምዕል ዲብ እቅሊም ካታሎንያ ክምሰል ሳደፈት ልትፈቀድ። እብለ ዲብ አውሮጳ ሱዱፍት ለህሌት ሓለት ጀው እኪት፣ ፈረንሳ፣ ጀርመን፣ እስባንያ፣ ዝያድ ድወል ብዕድ ደረር ጀረ እተን ክም ሀላ ተቃሪር ለሐብር። ሰበብ ናይ እላ ዛህረት እላ፣ እብ ደረጀት ዐለም ሱዱፍ ለሀላ ኢመትሳዋይ ሓለት ጀው ክምሰልቱ ምኤምረት ድዋር ሸርሖ። ዲብ ጣይራት ቦይንግ 737 ማክስ እት ብቆት ለለበጽሕ ነዋቅስ ሐዲስ ክምሰል ትረከበ ልትሀደግ ሀላ። ለነዋቅስ ሚ ክምሰልቱ እስክ እላ ለኢሸርሐት ሀይአት አቪዬሽን አምሪካ፣ ሐል ሻፍግ እግል ልግበእ እግላ ለወጅብ ክምሰልቱ ላኪን፣ ዲብ እለን ሰለስ ምዕል እት እምርት ህሌት። እብለ ህዬ፣ እለ ናይ ሶፍትዌር መሻክል ሌጠ ክምሰል ጸንሐተን፣ ህቱመ ክምሰነ ልትሀደግ ለጸንሐ ጣይራት ለትቀረረ እተን መነዕ እግል ልትመደድ ክምሰል ቀድር ልትሐበር። ለጣይራት ዲበ መጽእ ወርሕ ዩልዮ እንደ ትጀረበያ፣ ሐቆ ክልኦት ወርሕ ህዬ ሰፈርያት እግል ለአንብታ በርናምጅ ክምሰል ዐለ ተቃሪር ለሐብር። ቦይንግ 737 ማክስ እት አቶብያ ወማሌዥያ ሐቆ ለሳደፈት ብቆት ወዲቅ ምን ሰፈር እግል ልብጠራ ክምሰል ቀረረ ልትአመር። ሓይሳም ሙተቅብለትነ መታብዐትኩም ዲብ ነሐምድ፣ ለእግል ዮም ዱሉይ ለዐለ አክባር ቀበት ዐድ ወካርጅ ዲብ ልትሀም ሀለ ወደሐን መየው።